Gulu kain. अच्छा लगा। मामा फोटो नवा फोटो ए गुलुरा फोटो उठला फोटो ए दिया जा ना यार ना ए करू ए रा के सोई पर खाली के सोई गुलु नहीं ए लो फोटो मत ए जो मन फोटो काई मोबाइल काई दू जल्दी मार दू ए दे करे देख दू मार দিদি ତମ ମୋର ଭିଡ଼ିଓ କରୁଛି। ପାଣ୍ଡୁ ପାଖରେ ବସୁନୁ ଏଇ ପାଣ୍ଡୁ ପାଖରେ ଶୋ ଏଇଠି ପାଣ୍ଡୁ ପାଖରେ ଶୋ ଏଇ ପାଣ୍ଡୁ ପାଖରେ ପାଣ୍ଡୁ ମାର ମାଟୁଲି ମାର ଦିଦି ପାଣ୍ଡୁ ଏଇ ପଡ଼ିଛି ହେଇଛି ଭିଡିଓ ଗୁରୁ ପାଖରେ ଶୋଇଲୁ ଆଣ୍ଟୁ ପାଖରେ ଶୋଇଲୁ ହେମିତି ଆଣ୍ଟୁ ପାଖରେ ଶୋଇ ଗୋଡ଼ ଘଷି ଦେବା ଗୋଡ଼ ଘଷି ଦେବା ପାଣ୍ଡୁ ପାଖରେ ଶୋଇ ପାଣ୍ଡୁ ପାଖରେ ଶୋଇ ପାଣ୍ଡୁ ପାଖରେ ଶୋଇ ପାଣ୍ଡୁ ସରିଲା